Khoertav jawr-iq ni-awr, gmqtsaq daqler-eu mirma tser dawq-eu jawr daef anr dawq jawr ma-ir, miqnya nawq. Aqkaq smrmir-or, aqpoeq Miqyaer nae biftaq-eu dawq tiqdawq maqngaer ma-ir, gawqjawq danqtaq jeq-awr mae, aqkaq urler bu. Saerlawq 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 saerlawq, aqkaq pur muiq, aqkaq ur mirnae, aerlaf coer mya. Purmuiq aqluf yawq-ir jawr nae, daemuiq aqluf yawq-ir jawr nae, jawr daef anr dawq jawr ma-ir, miqnya nawq. Gawqjawq danqtaq jawr-iq ni-awr, gmqtsaq daqler-eu mirma tser dawq-eu jawr daef anr dawq jawr ma-ir, miqnya nawq. Aqkaq smrmir-or, aqpoeq Miqyaer nae biftaq-eu dawq tiqdawq maqngaer ma-ir, gawqjawq danqtaq jeq-awr mae, aqkaq urler bu. Saerlawq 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 saerlawq, aqkaq pur muiq, aqkaq pur muiq mirnae, lerlaf coer mya-ir. Saerlawq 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 saerlawq, aqkaq pur muiq, aqkaq pur muiq mirnae, lerlaf coer mya-ir. Aqkaq pur muiq mirnae, lerlaf coer mya-ir. Lerlaf coer mya-ir. Laqkhaq caer mya-ir. Toeqpiq dmrma-or, arhu dzeurlaf ngae, ganr maqmr nuiv nya-aer keuvle-awr, nyir dawqpaw-euq gharpeuq ir-euq ma. Iqnan yawqha-euq poeqpiq dmrma bawr-anr lafkhoer of khof lar-awr, poeqpiq dmrma nae dawqka lef-eu ghanr dawqkhof lar-euq ma. Maqnoeq tsaq naeqlaf ni, khanqlanr hawpir naeqlaf laer jawr-eu tsawrtsmr deuq oekeuv larkeuv-awr mae. Aqdui-euq aqma maqdaq daqda taf, khoerdeuq tawqbanq tawqbanq zaqyar aqma-anr keuvni euq lawrkeuv-awr nae, mirkhanq keuvni jawr-eu aqdui aqkaq tsawrjeuq-anr hawteq hawpir nya-eu ghaqduq meuq-awr, aqdui maernmr urpuv deq puma-anr lar-awr nae, aqbawr arsawq aqyawf paeq-eu nymrsanr paeq zaq nae laeqhmq taq-euq gar, lafbui meuq, lau meuq, taiq meuq, maqmeuq-anr jawr-eu aqkaqzaq maernmr deuq, aqpoeq dawqbanq dawqbanq zaqyar ma-eu aqyawfma maernmr deuq laer-awr nae, arhu lawnmr-aq yawqha-euq zawq yawqha-euq mr nae lawr-euq ma. Iqnan-aq, aqdui kawqlanr khawf-ir daeqlaf-eu guiqlanq jir-eu aqyawfmaf noeqdaef nya taef-a laq. Aqpoeq dawqbanq dawqbanq zaqyar aqma-anr noeqmawr taqkeuv-awr nae mirkhanq doeni jawr-eu aqkaqzaq maernmr deuq tiqkawv ghoer lawrnaeq sharnaeq ma laq. Aqpoeq Miqyaer-anr jaceuq beu, aqpoeq smrmir-anr taqhuiq beu, aqpoeq dzoeqtaq pan-anr taqhuiq beu, aqdui poeqpiq dmrma-anr taqhuiq beu, aqdui aqda aqma-anr taqhuiq beu, aqkaq aqpoeq, kaqtanq aqpoeq, lawrdzeur hawr nae taqhuiq beu. Aqkaq ghaq poeq-eu bisiq bigaq beu, aqkaqzaq gur-eu bisiq bigaq beu, aqkaqzaq maernmr deuq-or, aqkaqzaq maqnav taqbyaer dzae. Aqpoeq Miqyaer-anr jaceuq beu, aqpoeq smrmir-anr taqhuiq beu, aqpoeq dzoeqtaq pan-anr taqhuiq beu, aqdui poeqpiq dmrma-anr taqhuiq beu, aqdui aqda aqma-anr taqhuiq beu, aqkaq aqpoeq, kaqtanq aqpoeq, lawrdzeur hawr nae taqhuiq beu. Aqkaq ghaq poeq-eu bisiq bigaq beu, aqkaqzaq gur-eu bisiq bigaq beu, aqkaqzaq maernmr deuq-or, aqkaqzaq maqnav taqbyaer dzae. เนาะ หนึ่ง สอง สาม หยอด Smrmir-or nae baele Aqkaqzaq, jawrzaq kaq-awr jawrkhanq bar ngae, tsuigar nav-awr paq ghawqmyanr ngae, daefdzaeq daefkawv tiqgar dur ma. Mawrmeuq mirkhanq, meursaq mircoer, meuqdmq gawqjawq khoertav, ngaq ha puma, mrpuq de laer kur ma. Tiqkhof tiqpov keuvlar, mqtav aqyaer danqjaq shaeq-eu cawqlar, yaerkuq aqpoeq lawrshaer mr-eu ma. Manrtair lafbuiq lafyaer nae, ngaqkhanq mircoer lafmawr dzer-eu, aqyuif aqtsu bae. Nanrba tiqtawr cawq, aqmir mircoer jawr maernmr ghoer gaqlar laer cawq-eu le. Eu le. Nanrba tiqtawr cawq-a. Eu le, sharlaer cawq-a le. Eu le. Mirbar ir-a. Iqlawr nar muiq khoer ghanr anrlar mir-a jer. Iqlawr nar mirbar ir-a. Smrmir-or, nae baele Aqkaqzaq, janrzaq kaq-awr jawrkhanq pav ngae, tsuifgar nav-awr paq-awr myanr ngae, daefdzaeq daefkawv tiqgar dur ma. Mawrmeuq mirkhanq, meursaq mircoer, meuqdmq gawqjawq khoertav, ngaq ha puma, mqguq de laer kur ma. Tiqkhof tiqpov keuvlar, mqtav aqyaer anqjaq shaeq-eu cawqlar, yaerkuq aqpoeq lawrshaer mr-eu ma. Manrtair lafbuiq lafyaer nae, ngaqkhanq mircoer lafmawr dzer-eu, aqyuif aqtsu maernmr deuq-or, laqkhaq caer mir-a nuisar ofluf guiqlanq huiqma de. Luiluiluiluir caer-a luf, lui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 r caer-a luf, yaerkuq aqpoeq keuvlar, laftseuq tuq hawr nae aqdui tiqkawv lof-aer luf-aq caer-a ma. Luiluiluiluir caer-a luf, hey, lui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 r caer-a luf, tanqdiq diq hawr, garnyae nyae, aqcir car yawyaer yaer, tuvbanq cawq-eu ma. Aqkaq tiqzanr tiqkhof ghoe poeq ghoe jeq lanrdawq, smrmir-or nae bae kale. Miqyaq tser dzuif par ngae bipyur taq par, lawrjir tser dzuif par ngae dzanrjaq taq par. Dzaqlaq ghovcaer tiqgar maqtaf, dzaq ngae hawqjawq tiqgar gardanq ma. Daefjeq daefkawv taqbi byov-ir. ကျန်းမာရေးဝန်ကြီးဌာနနှင့် ဦးဖိုးသစ်ကျေးရွာမိသားစုများမှ ပူးပေါင်းတည်ဆောက်ထားသော ဆေးပေးခန်းကို ဖဲကြိုးဖြင့် ဖွင့်လှစ်ပေးနိုင်ပါရန် အထွေထွေအုပ်ချုပ်ရေးမှူး ဦးရဲနိုင်၊ ဦးဖိုးသစ်အခါရွာ ရပ်မိရပ်ဖ ဦးအားစော၊ ကျန်းမာရေးဝန်ကြီးဌာနမှ ခရိုင်ဆရာဝန်ကြီးကိုယ်စား ဒေါက်တာသန်းဝင်း၊ ပြည်နယ်လွှတ်တော်ကိုယ်စားလှယ်များအား ဆေးပေးခန်းကို ဖဲကြိုးဖြင့် ဖွင့်လှစ်ပေးနိုင်ပါရန် လေးစားစွာပန်ကြားအပ်ပါတယ်ရှင်။ လေးစားစွာပန်ကြားအပ်ပါတယ်ရှင် အမှန်တကယ် သူတို့ပုံစံက 1200 1300 ကျော်ကျော်လောက်ပဲ။ ဒီဥစ္စာက တင်ဒါဖြစ်တဲ့အခါကျတော့ ဒီရွာနဲ့ ဟုတ် Aqpoeq Miqyaer-anr jaceuq beu, aqpoeq smrmir-anr taqhuiq beu, aqpoeq dzoeqtaq pan-anr taqhuiq beu, aqdui poeqpiq dmqma-anr taqhuiq beu, aqdui aqda aqma-anr taqhuiq beu, aqkaq aqpoeq, kaqtanq aqpoeq, lawrdzer hawr nae taqhuiq beu. Aqkaq ghaq poeq-eu bisiq bigaq beu, aqkaq zaq gur-eu bisiq bigaq beu, aqkaq zaq maernmr deuq-or, aqkaq zaq marnar taqbyaer dzae. ကနေ့ ဦးလေးကျေးရွာမှာ ကျင်းပခဲ့တဲ့ နွားအကြိမ်မြောက် အခါရိုးရာ ငရုတ်ဖလာ စုပေါင်း ပန်းစည်းပွဲတော် အခမ်းအနားကို တက်ရောက်လာကြတဲ့ လွှတ်တော်ကိုယ်စားလှယ်များ၊ ဌာနဆိုင်ရာ အကြီးအကဲများ၊ တိုင်းရင်းသား ညီအစ်ကိုမောင်နှမအားလုံး ကိုယ်စိတ်နှစ်ဖြာ ရွှင်လန်းချမ်းမြေ့ပါစေကြောင်း ဦးစွာနှုတ်ခွန်းဆက် မေတ္တာပို့သလိုပါတယ်။ အခုလို အခါတိုင်းရင်းသားများရဲ့ နေ့ထူးနေ့မြတ်မှာ ကျွန်တော်တို့ တိုင်းရင်းသား ညီအစ်ကိုမောင်နှမများ တစုတစည်းတည်း တွေ့ဆုံခွင့်ရတဲ့အတွက် များစွာ ဂုဏ်ယူဝမ်းမြောက်ပါကြောင်း ပြောကြားလိုပါတယ်။ ကျွန်တော်တို့ ပြည်ထောင်စုသမ္မတ မြန်မာနိုင်ငံတော်မှာ တိုင်းရင်းသားလူမျိုးစု 135 မျိုးကျော် ရှိတယ်လို့ သိရပါတယ်။ ကျွန်တော် အခါတိုင်းရင်းသားများအနေနဲ့တော့ ရှမ်းပြည်နယ်အရှေ့ပိုင်းမှာ အများဆုံး နေထိုင်ကြပါတယ်။ ကျွန်တော် တိုင်းရင်းသား ညီအစ်ကိုမောင်နှမအနေနဲ့ နိုင်ငံတော်ရဲ့ ဘယ်နေရာမှာပဲ နေထိုင်သည်ဖြစ်စေ မိသားစုဓာတ်ကို ရင်းခံပြီး အချင်းချင်း အပြန်အလှန် လေးလေးစားစားနဲ့ စည်းလုံးညီညွတ်စွာ နေထိုင်လုပ်ကိုင်သွားကြမယ်ဆိုရင် ကျွန်တော်အားလုံး မျှော်မှန်းနေတဲ့ ခေတ်မီဖွံ့ဖြိုးတိုးတက်တဲ့ နိုင်ငံတော်ကို လွမ်းနေ ရောက်လာမှာဖြစ်ပါတယ်။ ကျွန်တော် တိုင်းရင်းသားလူမျိုးတိုင်းမှာ ကိုယ်ပိုင်စာပေ၊ ယဉ်ကျေးမှု၊ ကိုယ်ပိုင်ရိုးရာ ဓလေ့ထုံးတမ်းစဉ် ရှိကြပါတယ်။ ဒီယဉ်ကျေးမှု ဓလေ့ထုံးစံတွေကို အပြန်အလှန် အသိအမှတ်ပြု လေးစားတန်ဖိုးထားပြီး အတူတကွ ယှဉ်တွဲနေထိုင်ကြတာကိုပဲ ကျွန်တော်တို့ မြန်မာနိုင်ငံမှာရှိတဲ့ တိုင်းရင်းသားအားလုံးရဲ့ ချစ်စရာကောင်းတဲ့ ဓလေ့ထုံးစံတစ်ခု ဖြစ်ပါတယ်။ အခုလို အခါရိုးရာ စုပေါင်းဒန်းစည်းပွဲတော် ကျင်းပခြင်းဟာ အခါတိုင်းရင်းသားများရဲ့ ရိုးရာယဉ်ကျေးမှု ဓလေ့ထုံးစံတွေကို ထိန်းသိမ်းကာကွယ်စောင့်ရှောက်တဲ့ အခါတိုင်းရင်းသားများရဲ့ စည်းလုံးညီညွတ်မှုစွမ်းအားကို ထောက်ပံ့တဲ့ ပွဲတစ်ခုဖြစ်တယ်။ မိမိတို့ အခါလူမျိုးများရဲ့ဂုဏ်၊ ကျွန်တော်တို့ရဲ့ ပြည်ထောင်စုရဲ့ဂုဏ်ကို ဖော်ကျူးထိန်းသိမ်းရာလည်း ရောက်ကြောင်း ပြောကြားလိုပါတယ်။ ကျွန်တော်တို့ အခါတိုင်းရင်းသားများအနေနဲ့ ရှေးကတည်းက နိုင်ငံတော်အစိုးရ၊ တပ်မတော်နဲ့အတူ လက်တွဲပြီး နယ်မြေအေးချမ်းသာယာရေးနဲ့ ဒေသဖွံ့ဖြိုးတိုးတက်ရေးကို လက်တွဲပြီးတော့မှ စွမ်းသမျှ ဆောင်ရွက်ကြတဲ့ သမိုင်းကြောင်းလည်း ရှိကြတာ အားလုံးအသိဖြစ်ပါတယ်။ ရှေ့ဆက်ပြီးတော့မှလည်း ဆက်လက်ပူးပေါင်းကြဖို့ တိုက်တွန်းလိုပါတယ်။ ပူးပေါင်းဆောင်ရွက်မယ်လို့လည်း ကျွန်တော်အနေနဲ့ ယုံကြည်ပါတယ်။ နယ်မြေအေးချမ်းသာယာရေး ဆောင်ရွက်ရာမှာ ကျွန်တော်တို့ တပ်မတော်၊ မြန်မာနိုင်ငံရဲတပ်ဖွဲ့၊ နယ်ဘက်အစိုးရဌာနဆိုင်ရာများ၊ ဒေသခံ တိုင်းရင်းသားပြည်သူများနဲ့ ပူးပေါင်းပြီး ဆောင်ရွက်ကြရမှာ ဖြစ်ပါတယ်။ ဒေသဖွံ့ဖြိုးတိုးတက်ရေး ဆောင်ရွက်ရာမှာလည်း ကျေးလက်ဒေသဖွံ့ဖြိုးရေး လုပ်ငန်းစဉ်ငါးရပ်ဖြစ်တဲ့ ပညာရေးကဏ္ဍ၊ ကျန်းမာရေးကဏ္ဍ၊ လမ်းပန်းဆက်သွယ်ရေးကဏ္ဍ၊ သန့်ရှင်းတဲ့သောက်သုံးရေ ရရှိရေးနဲ့ လျှပ်စစ်မီးရရှိရေး လုပ်ငန်းတွေကို တပ်မတော်အနေနဲ့ တတ်နိုင်သမျှ အားသွန်ခွန်စိုက် ပူးပေါင်းဆောင်ရွက်ပြီးတော့မှ အကြံပြု ကူညီဆောင်ရွက်ပေးတာတွေလည်း ဆောင်ရွက်ရှိပါတယ်။ ဒေသမှာလည်း တိုင်းရင်းသားများအနေနဲ့ အခက်အခဲရှိလို့ရှိရင် လိုအပ်တဲ့ အကူအညီများကို ကျွန်တော်တို့ တပ်မတော်စစ်ကြောင်းများလည်း ရှိပါတယ်။ တပ်မတော်တိုင်းရင်းတပ်ဖွဲ့များလည်း ရှိပါတယ်။ ဒေသဆိုင်ရာ ဌာနအကြီးအကဲများကိုလည်း ဆက်သွယ်ပြီးတော့မှ ကူညီထောက်ပံ့နိုင်အောင် ပြောလိုပါတယ်။ ကူညီနိုင်တာတွေကို ကူညီဖို့ အသင့်ရှိကြောင်းလည်း သတိပေးလိုပါတယ်။ တစ်ဆက်တည်းမှာပဲ မူးယစ်ဆေးဝါးနဲ့ ပတ်သက်လို့ အနည်းငယ် ထည့်သွင်းပြောကြားလိုပါတယ်။ ကျွန်တော်တို့နိုင်ငံမှာ မူးယစ်ဆေးဝါး လုံးဝကင်းစင်ပပျောက်အောင် တပ်မတော်နဲ့ ဌာနဆိုင်ရာအဖွဲ့အစည်းများ၊ မြန်မာနိုင်ငံရဲတပ်ဖွဲ့၊ ဒေသခံပြည်သူများအားလုံးဟာ ပူးပေါင်းဆောင်ရွက်ကြဖို့ အထူးလိုအပ်ပါတယ်။ ဒါမှသာလျှင် အောင်မြင်မှာဖြစ်ပါတယ်။ ကျွန်တော်တို့ လူသားမျိုးနွယ်တစ်ရပ်လုံးကို အညစ်ပတ်စေမယ့် မူးယစ်ဆေးဝါး ထုတ်လုပ်တာတွေ၊ ရောင်းဝယ်ဖြန့်ဖြူးတာတွေ၊ သုံးစွဲတာတွေကို လုံးဝမပြုလုပ်ကြဖို့နဲ့ မူးယစ်ဆေးဝါး ကင်းစင်ပပျောက်ရေးအတွက် ကျွန်တော်တို့ တိုင်းရင်းသားအားလုံးဟာ ဝိုင်းဝန်းပူးပေါင်း ကူညီဆောင်ရွက်ခြင်းအားဖြင့် ကျွန်တော်တို့ဒေသရဲ့ဂုဏ်၊ ကျွန်တော်တို့နိုင်ငံရဲ့ဂုဏ်တွေကို ထိန်းသိမ်းရာရောက်မှာဖြစ်တဲ့အကြောင်း သတိပေးပြောကြားလိုပါတယ်။ နိဂုံးအနေနဲ့ ပြောကြားလိုတာကတော့ ဒီနေ့လို မင်္ဂလာရှိတဲ့နေ့မြတ်အခါသမယမှာ ကျွန်တော်တို့ ညီနောင်သားချင်းများအနေနဲ့ ပြည်ထောင်စုကြီး အဓွန့်ရှည်တည်တံ့ အေးချမ်းသာယာတဲ့ ဒီမိုကရေစီနိုင်ငံတော် တည်ဆောက်ရေးအတွက် အဓိကလိုအပ်ချက်ဖြစ်တဲ့ ပြည်ထောင်စုမပြိုကွဲရေး၊ တိုင်းရင်းသားစည်းလုံးညီညွတ်မှုမပြိုကွဲရေး၊ အချုပ်အခြာအာဏာ တည်တံ့ခိုင်မြဲရေးဆိုတဲ့ တို့တာဝန်အရေးသုံးပါးကို အမြဲနှလုံးသွင်းပြီး ဆောင်ရွက်ကြပါလို့ တိုက်တွန်းလိုပါတယ်။ စစ်မှန်တဲ့ မျိုးချစ်စိတ်ဓာတ်ဖြစ်တဲ့ ပြည်ထောင်စုစိတ်ဓာတ်ကို ရင်းခံပြီး အပြန်အလှန် ချစ်ကြည်ရင်းနှီးမှု၊ စည်းလုံးညီညွတ်မှုတွေနဲ့ ကျွန်တော်တို့အားလုံးဟာ မြန်မာဆိုတဲ့စိတ်ဓာတ်နဲ့ ကျွန်တော်တို့ ပြည်ထောင်စုကြီးကို ကမ္ဘာ့အလယ်မှာ ထည်ဝါစွာ ဂုဏ်သိက္ခာရှိရှိ ရပ်တည်နိုင်အောင် ဝိုင်းဝန်းကြိုးစားကြပါလို့ တိုက်တွန်းလိုပါတယ်။ ဒီနေ့ကျင်းပပြုလုပ်တဲ့ အခါရိုးရာ စုပေါင်းဒန်းစည်းပွဲတော်မှာ အခါတိုင်းရင်းသား ညီအစ်ကိုမောင်နှမများအားလုံး မင်္ဂလာပေါင်းနဲ့ ပြည့်ဝကြပြီး ကြည်နူးပျော်ရွှင်ဖွယ်ရာ ဘဝများကို ပိုင်ဆိုင်နိုင်ကြပါစေ။ တိုင်းရင်းသား ညီအစ်ကိုမောင်နှမများ မျှော်မှန်းတောင့်တတဲ့ ဘဝအဆင့်အတန်းများ ရရှိခံစားနိုင်ပါစေ။ အသိပညာတတ်၊ အသိပညာရှင်၊ အတတ်ပညာရှင်၊ ထူးချွန်သူများ တိုးတက်များပြားပြီး ဒေသအကျိုး၊ ကိုယ့်လူမျိုးအကျိုး၊ နိုင်ငံတော်အကျိုး ထမ်းဆောင်နိုင်သူများ ဖြစ်ကြပါစေ။ မိမိတို့ရဲ့ ရိုးရာယဉ်ကျေးမှု ဓလေ့ထုံးတမ်းများကို ပျောက်ပျက်အောင် ထိန်းသိမ်းစောင့်ရှောက်နိုင်ကြပါစေလို့ ဆုမွန်ကောင်းတောင်းရင်း နိဂုံးချုပ်ပါတယ်။ အားလုံးကို ကျေးဇူးတင်ပါတယ်။ နိဂုံးပြောကြားပေးပါသော တြိဂံဒေသတိုင်း စစ်ဌာနချုပ် တိုင်းမှူးအား အထူးကျေးဇူးတင်ရှိပါတယ်ရှင်။ ဝါစော်အား လေးစားစွာ ဖိတ်ခေါ်ပါတယ်ရှင်။